ไปจอยไปจอยซีบีโบถ่าเลยซีบีมวยลงเนาะบ่ต้องซีบีโบ่ล่ะทุกเรื่องซีบียอกอ่ะล่ะมึง ซาบีเปียตอนนี้ซาบีซาโทมาเปียเอาไปเลยไปซาเลยไปยาดิเปียเอ้าโอ้ว่าประธานมากอะไรหมดโซ่ด้วยมากอะไรคือเลยขึ้นมาเนาะจะตามอยู่ตรงเชียงเลยช่องไล่ดอลูกเจ้าดอลก้าวหนึ่งเลย แล้วมันน้องบอกใกล้กว่าเนาะอันนี้กองเลยเว้ยกว่าเจ้ากูบอกอ่ะนี่กูมาจ้ะอ่าจะเอาตีลูกเบียร์อ่ะปุ๊บคลีลีบ้านเนาะ อันนี้ต้องใกล้ด่าตัวสู้หรอกโอ้ยวันละบ้านเนาะใช่ใช่เก๋ประจำไปสวยเนาะประจำอยู่ตรงที่อะไรแบบวัดตรงนั้นมาตรงนั้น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 ตรงนั
ได้ป่ะ โอ้ย ตอกก็เลยบ่รู้ผิดอ่ะ โอ้ย โอ้ย39อ่ะเพลท่าละพอกูล่ะ มามากันๆซ้อยมามากันๆซ้อยเบิกซ้าตะมาสุละขันมาเลยเนาะ39มาฮัลโหลฮัลโหลวันโอเวอร์อะดูซิฮัลโหลมาคู่มาอ๋อคณะนี้เนาะคณะย่าเนี่ยပြောไล่มาเนาะคุณเนาะคณะนี้เนาะอ๋ออบุลิโอล่ะตีจ่าแล้วบุลิโอแล้วก็ตีจ่าแล้วโอ้โหเนาะโอเควันโอเวอร์Hey! Video today! ဟုတ်တယ်ဒူးလေးစားပဲကောင်းအော်ပောက်ကြရပြောရတော့ခံကောင်းလုံးကမလုပ်ပါနဲ့အေးမလုပ်ပါနဲ့ကျိုးပါကျိုးကျိုးကျိုးလို့တာလေးနော်ပြန်တရားလုံးကိုယ်ကကျိုးတော့လူလေလူလေရပါလားเนี่ยภาษาก็มาပြောเลยนี่เจอมามาซื้อมาภาษาก็มาပြောเลยแม่เนี่ยดิหยอดอ่ะอัญญาไอ้แท้อ่ะภาษาเนี่ยก็งาล้อมาลูวากันก้าวลูกสนิทจ่อว่าเราดูเลยซาไปปอกตัวแกไปเนาะอําตรีว่ามาเนาะครับประดาเสร็จ
ကျွန်တော်ပောက်သွားပြီဗျာတော်တဲ့စားပြီ2 3ပါမတ်2 3ပါနော်ဟုတ်တယ်ပတ်ဘက်လောင်းထားတဲ့အကူရှိတယ်နော်မနေ့ကလို့သေးတော့မပေါက်နိုင်ပြည့်မယ်နော်နိုင်သာနိုင်ရတယ်သေးချုပ်တာကာခုနပေးဖို့ကဘယ်သူတွေလဲကျူပါတရီမတူတရီပါနော်ညာဘယ်လေဘောင်းပါတယ်ဗျာစိတ်စိတ်ကြီးတာကဗာဖြစ်နေအဲ့မငြိမ်းတော့ရွာသားကြီးပို့ပြန်တယ်လို့ဆိုင်တယ်ဟေးဟာရေးပါဒါလည်းကြာရအောင်ဒါပြီဟုတ်ပါဘူးဟာပါလေကြီးပါလေကြီးပါလေကြီးပြောင်းဖက်တင်းရပြောင်းဖက်ဟုတ်တယ်လို့ဝေးသွားတယ်ဗျာခါချားလိုက်ကတော့ဝင်ကြည့်စင်းပါအော်ဆဲမိလိုက်လားဘယ် sorry ပါတော့ဆဲမိဟုတ်ပါတယ်ကိုအောင်ထုရေကျွန်တော်ကအခုခလေးကြောက်ဖွင့်လို့ခလေးနဲ့ပြန်နေတာပါနော်အမေ39တော့နေတိုင်းလာနေပါတယ်ဟုတ်တယ်တောက်တူမရကတုံးကြီးပါဘိုးတရီပါနိုင်သာနိုင်တယ်နော်ကိုတော်လေးရောနောက်ဘွဲ9ပြီလို့တော့ပြောဆန်ကြတာဘယ်သူတွေလဲမသိဘူးတိပိစာတစ်ချက်ပို့ထားပြီမနော်ကိုတော်လေးရောလူလာစင်းနေပါဝါကင်းနေပါနဲ့ဘေးမှာလက်နဲ့ပုံပါပါဟာတပိကျသွားတယ်ဗျာနိုင်မောကျသွားတယ်ဗျာ5 3ပါဟုတ်တယ်နော်ကနပေးရမူလစင်းနေပါပါခင်းကျွန်တော်ကလက်နဲ့ပုတ်ပါမယ်ဒီဘက်ကတင်ပေးလို့ထိုးသေးရတယ်ပဲအောင်ပိုင်တို့တွေပါငင်းချအောင်ဒီခင်ကြီးမမျိုးအောင်နော်ဒီမမျိုးရင်လည်းအဖို့ခါတော့မှာပြဒူးလေးရတော့တို့ထိုးတော့ဘက်3ပါအေးပါလို့ပေါ်ပါမှာလေလူလေးစားပြတယ်လှုပ်လှုပ်ပါရနော်3ပါအေးလူလေးရစားပြနှစ်လုံးပေါ့ဟုတ်ပါမှာလူပြောမပြောပါဘူးနော်အဲကျွန်မခလေးရှိပါလားမိန်းမရှိပါလားမိန်းမတော့နိုင်ငံညားပါပါနော်ကျွန်တော်ပြန်လာတာပါလို့ဟာပေါက်ပြပြီလူလေးစားပြဗျာဟုတ်လားဟာလူလေးစောင့်သွားတယ်ဘုရားသိတယ်7 3ပါဦးလေးရဲ့စာပေ3လုံးတပ်ပတ်သွားရဗျာမာလဲဟာဘာပြောရလဲမသိပါဘူးကိုငွေထွန်းရယ်7ပါပါဟုတ်တယ်ခုတလောသခင်ကြီးတောက်လျှောက်ပဲเนาะဟုတ်ကဲ့ဒီတော့ပေါ့ဟုတ်ကဲ့ပါသူစီပြီးကြောရင်ဆယ်တော့နောက်ထပ်တနေလို့ပြန်လာပါလားအော်ဟုတ်ကဲ့ပါကိုယ်ငွေထွန်းရင်ဒူးလေးอ่ะဒူးလေးစပက်ကကိုယ်ပြောပြောနဲ့နန်းနဲ့ကြောင်ကြီးတယ်မှာဒူးလေးစပက်ပါเนาะအဲ့ဒီစမုတ်တာခြေသလုံးကပြဲမဲ့များမသိပြော့မဲ့များမသိပြီးတော့ခြေလုံးကသူလိုရာရောက်တယ်သိလားအဲ့စမုတ်တာလိုရာရောက်တယ်ဗျခလေးလေးကတော့အနိုင်နဲ့အောင်မြင်ပြီးတဲ့နောက်ပိုင်းမှာခိုင်မဲ့နေပါတော့တယ်လို့ဟာကောင်းတယ်ဩလုံးမဩဆဲနေပါဟုတ်ပါဟုတ်တယ်ကွာ
သောစင်းနိုင်ပါလေဗျာဆုနာပွဲတော့နာမည်ဘာလဲဝေပါလဲမသိဘာဝေထုံးလဲဝေလဲထုံးလာပေါ့ဗျာဟုတ်စေမမဆနာပွဲတော်စင်နိုင်ပါလေဗျာဝီအာဂျာနော်ငါလုံးကကြလိုက်သွားတာ7ဖိုးပါပြူလိုက်ရပြူလိုက်ရအမှတ်7ဖိုးပါနော်เจ๋งเลยบ่เยอะสิอีกหน่อยก็ได้โอเคอี้อยู่แกโค้ดเซฟไปมาจ้องเสียช้องตัวแกมาเนาะยาหลอกบาเดกูทุ้นๆซอยเนาะเอามาดูหน่อยท่องอ๋อฉีดท่องหน่อยฉีดอู้เนี่ยดูเลยชิ้นลอกกว่าได้ยาดอจาพี่ยะหอบบาเดดูซ้าไปก้าวลงเลยดูเลยสุดนามแม่จี้ดาบาเนาะကြခဲ့ပါပြီဟိုအရင်ဟိုဒါတို့ခင်တယ်ပါဗျဒီကလားလေးတို့ခင်တယ်သူရှင်းဟိုဆယ်ပါကြီးစားလောက်ကလည်းရောက်နေပါပြီနော်ကိုအာကာထက်တို့မုံတိုင်းတို့ခင်တယ်ရပါလို့အိုးတော့ဟာ57မှာ57မှာမင်းမင်းချက်ကိုထုတ်နေကွာ57လို့ချက်ကိုเฮ้ยเอ๊ะโหกองวะฟาสต์บอลเลยเซเว่นไฟเหรออะกว่าอึ้งแต่ละว้าเยอะสิงนี่ว่ะอะกูမျိုးเล่ဟုတ်ကဲ့ရဲနေနေမှာလာကြောအာမတက်လာထုတ်နေညာလွှဲစလိုက်နော်လွှဲမစလိုက်တော့မထုတ်ထုတ်ထုတ်အဲ့လမ်းပြီးတော့ပိတ်တော့ညာဟုတ်ကဲ့ဟုတ်ပါတယ်မုံတိုင်းရောကွာသာတော့မူပဲမှာပါနော်နားသွားကြပါနော်အဲလူပုဒ်တော့ရှာရှည်တယ်နော် CTMY ကအဲဘာပိုက်ပါဘာလာကြတော့နေဦးရရာယူပါမူကဘာလဲဆက်ကမတော့ကောင်းကောင်းနေထွက်ကြပါနော်ဟုတ်ကဲ့ပါထုံးတိုးလိုက်ပါပြီနော်တော်သေးရဲ့ထုံးတယ်ဗျနိုင်ရမှာပြောစိတ်တွေမမီနဲ့အုံနိုင်ရမှာတပါတကောင်ဘူးကြီးရလဲနော်ဒါဘိုးကြီးတို့ကွင်းမိုက်ရှင်တွေလှုပ်ပေးရမယ်တာဝန်လေအာအလင်းရောင်မင်္ဂလာပါကိုကြီးပန်ငါနဲ့အဲကွန်းနဲ့ဟာမိုက်တယ်လားဥပြောင်းရဲ့စံတော်ရဲ့ဒီလိုကြီးရခေရောက်ဝဲချက်ဖန်အားသမေးသေးတာကဟင်ဟောဒီမှာနောက်မှာလောက်ပြီမဲ့ဟိုတစ်ခါပွဲတော်စင်တော့နိုင်တာဟိုတစ်ခါပွဲတော့ဟောတော်စင်မှာကြော်လို့ရတယ်နော်ဟုတ်တယ်မလားဟိုတော့ပြောတော့နော်ဒီကတော်စင်ကြော်လို့မရပါဘူးဟုတ်ကဲ့ပါအလင်းရောင်ညီပါမနေ့ကကျွန်တော်တို့မြန်မာနိုင်ငံရဲ့အပိချားတော့ကစားသမားကြီးကောင်းဆရာရဲ့ပွဲရှိပါလားอืมๆนะลงมาเฉาะตี้ๆเลยอ่ะก้าไล่ตาเยยี้อ่ะเนาะชินชายีเนี่ยขัดนี่อ่ะแล้วดูเลโหบาได้มั้ยนะถ้าเสียดีอ่ะขัดไม่เข้าอูเนาะเลปั่วอาดีอย่างนี้ดีปิดไล่ดีอ่ะโหเนี่ย5 7มาစနိုင်မယ်ဟုတ်ကဲ့ပါအားပေးနေတာကျေးဇူးတင်ပါတယ်အားနေတာလားအားပေးနေတာလားမသိပါဘူးဗျာလို့ယုံနေနော်ဟမ်ကြားကြားတယ်ဟုတ်အဲ့ကြောင့်ကကြားတာလားလို့
ေးဆေးကမ်းပါငါမျက်လုံးနဲ့လည်းကြားတယ်လို့ထင်တာပဲအမတ်ဆေးဆေးပါမှာနော်ဟုတ်ကဲ့ဓာကြီးအောင်ကြည့်တော့မှာတော်ကြီးเดี๋ยวมาเตะบอลสโลยาเลยซื้อโซซื้อไปเดี๋ยวอยู่ว่าไหนนี่ครับพี่โซเซ่เซ่ลงมาโอ้มาเซ่เซ่มามาเนาะหุบต่อเลยหุบเลยงานแล้วเนี่ยงานจ่าเลยဟုတ်တယ်ပဒနာမသိနေအမဆက်ဆဲပါနော်အဲဒီလေးသိုးသွားတယ်ဗျာဟေးငွေကြကြီးပါအေးလို့အမတူသွားပါကြီးဘာလဲဆိုပြီးနှလုံးပေါက်သွားတယ်တွေ့ဆဲပါအော်လာပြီဗျာဟေးသွားပြီဗျာဒါတော့7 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 7ပဒံသာထွက်လာပါပြီ။ဆံဆိုတဲ့ကလမတော့ကတ္တမျိုးစုံပေးတယ်ဗျာ။ပေးနေပါလေကတ္တမျိုးစုံပေးတယ်လို့ပြင်တတ်ဖို့လဲတိတ်လို့ရှားတဲ့ရသားတွေလည်းအားလုံးပေးတဲ့ကတ္တမတယောက်ပါ။ဘုရားရဲ့ရှေ့ကတော့သူကိုယ်တည်းဖြစ်ပါတယ်ဗျာ။အဲဒါကသူကတော့မန်းပါ။ကဲနေရာရှာနေတယ်ခိုင်းဖို့အမားရဲ့အရင်ရက်ဆက်လာလို့ပြီးတော့ကိုတဖုံးတော့လည်းရန်ကောင်းပါတယ်။မမတရားတော့မျိုးလည်းမင်းကလည်းသူကိုယ်နာမောဖတ်တယ်။7ပါ။ကဲလူလေးဟုတ်ကဲ့ပါကိုကြီး။သူ့တက်ရောင်းနဲ့လည်းဘေးမှာအလိုက်မထားလိုက်မထားသင့်ဘူးနော်။ဟောဝင်းလိုက်စမဲတော့ထားသင့်ဘူး။လိုက်စမဲထားသင့်ပါဘူး။ဟောနေဗျာ။ကဲဟုတ်ကဲ့ဒီဟာ WRP ဆော့အဲဟုတ်ကဲ့ပါ97ပါတကယ်တော့အားလည်းချက်ရှိလို့ချင်းပွင့်ပိုင်ရပါအစပွင့်ပိုင်နေရပါအစဘယ်လိုပြောရမလဲစင်ကျင်ရမယ်လူလူကြီးလေးကဟိုးကျက်တော့ခဲ့ပါရင်မတ်လက်7ဖြစ်သွားပါရင်နော်မြန်မာလူ7မှ9မှာပါနော်တချင်းလိုက်တင်မင်းနဲ့တချင်းတင်တဲ့ W ကကောင်းမင်းနဲ့ကချင်းတက်တဲ့ကျောင်းသားတော့ပိုက်တိုးသွားတယ်ဗျ။ကျောင်းသားရောဆွေလုံးလုံးနဲ့ရည်ရွယ်စိတ်တာ။အာ။ပြန်ကောင်းမယ်လေးကြီး။ပြန်ပြန်ဒမ်7ပါ7 7 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30ဟုတ်ကဲ့ဟုတ်ကဲ့ဟုတ်ကဲ့ပါဗျာဗာလဲဓာတ်ကိုလှုပ်တာကတော့ငသေးပါနော်လှုပ်နေတော့ဗျလှုပ်နေတော့ဗျငသေးဟုတ်ပါတယ်သူဇင်းငင်းကိုဒူလီကသူ့တခါထားခဲ့ပြီးပါရဲ့သူစိတ်မကုန်ပြလာတွဲတယ်ချက်ချင်းလုံးပါဗျာဟေးလို့ဗတ်တာအဲ့လိုပဲမင်းရပွဲလို့မင်းရပွဲမင်းကြည့်လို့ဟောမှန်ပြချင်းတော့မယူသေးတာပါဒီမွေးပါရဗျာဟုတ်မလားဟုတ်ကဲ့တောင်း900ပြည်နဲ့900 1000 1000လေးချင်းတယ်ပေါ့ဟုတ်တယ်မလားပြင်ပါတူကအဲ့လိုမဟုတ်ဘူးကဲပါအားပေးတဲ့ဒီပါတယောက်စီတယောက်ကျေးဇူးတင်ပါတယ်နော်ကိုတို့တန်းပါအေးမလုပ်ပါနဲ့ငါတဲ့ကိစ္စကြီးအားလုံးကျေးဇူးတင်ပါတယ်တယောက်နဲ့တယောက်ဝေဖန်လို့ရပါတယ်ထောက်ပြလို့ရပါတယ်နော်မဆဲဆဲဆိုမပါဘဲနဲ့ပေါ့
မနေ့ကပတ်တန်းကိုဝိုင်းဆဲတဲ့နေရာမှာပေဘန်းခံလိုက်ရတယ်နော်အကောင့်ကျသွားပါတယ်လို့နော်အကောင့်ကျသွားတဲ့အတွက်အခုဆိုအဒမင်အစ်စ်ခံပြီးတော့ပြန်လွှင့်နေရပါတယ်နော်ပြောလို့ရပါတယ်တယောက်နဲ့တယောက်ဝေဖန်လို့ရပါတယ်အာမေးသွားတယ်ဗျတန်းအေးပါအစိုးအပြာလေးပွဲရတော့ဘာလဲဘာလဲဘာသာလဲကအစိုးအပြာလေးကတော့ဒီနေ့တပွဲနိုင်တပွဲရှုံးနေမနေ့ပြန်လဲတပွဲရှိပါသေးတယ်တပွဲလဲပါအဲ့ဒီဆာလောင်းကလည်းပြန်လာချစ်ပတ်တိုင်းပါဟုတ်ကဲ့ကျွန်တော်လည်းပြန်လာတာဒါလေးပါဦးနော်အာအခုမလေးနဲ့တဲပွဲတွေအခုလိုသွားသေးလားမသိဘူးဆက်ချစ်ထွန်းဒီနေ့ပွဲပြီးွားရင်အမဟောလာကုမင်းကကျွန်တော်ကိုကြောင်းဆရာနဲ့ဆက်ကြောင်းဆရာနဲ့ဆက်သွယ်ဖို့ဆိုလို့ကြောင်းဆရာဖုန်းနံပါတ်တွေစင်ကူကုမင်းကိုပေးထားပါတယ်နော်ဟောင်းသွားခဲ့ပါတော့ကြောင်းဆရာကိုသူတို့ဘယ်လိုခေါ်မလဲမသိသလားကြောင်းဆရာလည်းစိတ်ဝင်စားတယ်โอ้โหนี่แต่ขอผู้บ่อาศีนี่แต่ขอผู้เนี่ยสงสัยตัวเนาะสงสัยดีนี่บาเนี่ยสนนี่เนาะอ้าตอกจานี่อมลีตีบาพี่เลยบอกได้ดิชิบะจังอนาไม่ใช่บ่าวเนาะไหนနိုင်အလဲပါမှာအမအရန်ခွာတယ်အမမဟုတ်တော့ဒီအမဘာမဆိုပြစ်သွားနိုင်တယ်အမတည်းပြေးပါလာခဲ့နော်ငါကစီအားထည့်ဘယ်မှာလဲအားထည့်မသိပါဘူးတော့သူ့အိမ်မှာနေမှာပါဘယ်ပန်းနိုင်ပါ633 633
这没错嘛。好嘅吧，过年前熬的喏。你都要对啊，多美呢，家里的啦，过去吃好嘛呀，你讲的都好多美啊。啊，那我们路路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 路好嘅话，佢就做嘅。老师，来吧，来吧，你上面。嗯，本来那都没地方，酷软，快说酷软，本来那酷软。我妈的，你还以为来威人家的？不然我报的。哈哈哈哈哈哈！你那家比交点高位来吧，比不然。OK 吧，我接你去他们了。来，你那好的。น้องๆอ่ะกินปีเนี่ยใต้ละปีเนี่ยมันปาเลยเนาะกินปีเนี่ยละยื้อเนี่ยไปปาแกปุ๊ดเลยเฮ้ยโอ้ดันเลยมาปะดาก็ลงนี่บาพี่ปะดาไปจ้าเลยล่ะชิโลใกล้ไปล่ะฉันเราใกล้ดีกว่าไอ้นายนี่อ้าวง่ายไปมูยั่วแล้วเปียมูยั่วแล้วดินายนี่ว่าลาแกถ้าถ้าได้เยอะเท่าไหร่ก็ใจเจ้าจะไม่ไกลตู้ไม่เมียล่ะกูเจ๊กูไม่เมียหรอกไปเยอะสิกะมาตาเล่มาป่ะเปียตาเล่มาขึ้นตัวอีกปะจ๋าปะจ๋าถามว่าปะจ๋าซึ้งๆกูมีเลยอ่ะดิหนูเว้ยเนาะปะจ๋าดิปะจ๋าดิเฮ้ยเสียบาจะจะนอนเยอะนี่อย่าไปเจอสิเว้ยเสียบาดิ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 เสียนัดนี้เบลีมันน่าว้าวนะพูดยากอะไรก็รู้อาทิตย์สองวันเดบัตเซย์ลังดีด้วยว่าดีเนาะแล้วนี่ก็ได้สองวันแต่สู้นี่ว่าละจะคิดกี่วันทิ้งดาวทิ้งดาวชิ้นชิ้นเนี่ยมันก้อนนะครับเลวันด้วยวะเนาะเลวันด้วยวะโอเคไม่ดี
ซีท่าได้ลูกอ้าวก็เบเล่ปูล่ะรอตุเปลี่ยนซีวายลงนี่บาแล้วตะเลียอ่ะตุลูกตองดาเนาะนี่มานี่มาเว้ย11มาตะลูกซาบเนาะไปก็ได้ก还啥的话那咱们咋的啊等来个图的那你不说嘛听哦กูเจ้าอู้กูเจ้าอู้น้าซุบไปเลยไม่จ่าไปแล้วจ่าตัวไปเลยเนาะเออตัวเลยนะ11ต่วยบ่11ต่วยบ่แล้วเนาะดูนี่ซาไปบ่เออดูนี่ซาไปบ่เฮ้ยไปเอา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 ไปก็ตัวเลยมันไม่ได้บ่าวจ้ะจอยๆน้าซุบเลยนี้พี่มาจ้ะมาเสียมา11ตัวเว้ยตัวบ่าวเฮ้ยตองเลยเออ11มาเนาะ11มาเข้าดาวต่อซิซาบิก้าวมาจิ้มเลยเด้ป่าวทวาเกไปจ้าเอา11มาเนาะโดนนี่นี่เว้ยต่อซิซาบิก้าวทวาเกไป11ขึ้นทวาไปอ่ะโอเคครับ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 ดูดิเก่งกันเลยจ้ะพ่อเลยหวายเนาะอันนี้ครับอันนี้อ่ะจองดาปัดมาเลยครับเนี่ยเราก็ก็ใต้ไม่สิ่งน่ะแล้วกูอ่ะสิ่ดะดูดิเพราะเราชิ้นสิ่งไหนได้ดูดิเว้ยเดี๋ยวก็ถอดเลยจ้ะโอเคดูดิเล็กก็เลยไปบ่มาอยู่เว้ยเนี่ยมาท่าอย่าหนีว้าพี่นะน้าแม่บอกจะมาดีกว่าพี่ถ้าเราไปวิ่งตัวเลยไปเฮ้ยชิดตัวพี่นะโอ้ไม่ถูกลิ้นเสือลูกมาได้หรอวะลูกมาได้เสือลูกเราไม่เบาเนาะโอเคว่าเชิงนี้อ่ะติดพี่บอกติดขนาดมันตัวใหญ่โอเคดูเซมล่ะจะจิ๋มล่ะโอเคจำได้เลยครับจำได้โอ้โหเราจะว่าจะชิมเหมียวอ่ะชอบด้วยป่ะไปยังมาแล้วจะจิ้มแล้วตอนนี้ซาเบ
ก็เลยตองนาจีงเลยอ่ะมาจีอ่ะจีอ่ะโอ้ดิจีอ่ะนี่ดังมากเลยอ้าวก็ปุ๊ดแล้วฉ่อเสียเนาะไม่ทีอยู่อ่ะเข้าป่ะโอเคดิไอ้จีเนี่ยโหว่ะก็ออกไปแล้วจูเซมาจะจีเหมือนกันโอเคดูเลยซะไปเว้ยเว้ยตัวเลยอ่ะไปหมดไปหมดไปหมดนี่ก็เป็นแบบนี้ไปเลยครับโอเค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 ဒီရပြိတ္တကြီးငိမ့်နေပါတယ်ဗျာဒီတကတော့မင်းတက်ခေါ်နေကြည့်နေတယ်အေးတော်လို့ဗျာအဲ तू လောက် तू ကောင်းလို့မဟုတ်ဘူးဗျာအသာတွက်လာလေအဲ့တော့ဘာလို့ရှိတယ်ဗျာမတန်အားလုံးမတည်တေကပြီးတော့ဘာလဲအကုသေတော့ဈေးပြီးတော့အော်ဈေးသေးတော့ပါတော့ဆင်းသွားတယ်ဗျအတန်တော့ဈေးဆင်းသွားပြီဗျအဆုံးလိုက်ဆင်းသွားတယ်ဗျအများကြီးလိုက်ကြည့်တယ်ဒီဈေးအမှတ်ဒီမှာတော့ဒီမှာကောင်းတဲ့အတင်းကတော့စားမယ်တခင်ကြီးပြလာဟုတ်တယ်ဘာဖြစ်ပါလဲဒီကတော့ရတာမျိုးလာဟုတ်ဆင်းသွားပြီဗျပဒံပြရအောင်ဒီကိုရင်ရောက်တော့ဘုရားစီးနဲ့ဓမ္မတိဥဆောင်လာပြီးကမှအောက်ကနေလိုက်ပြီးတော့ဂျူလိုက်စင်းတယ်ငိန်မပတံပေးတာသုံးမဇက်တိုင်ပေးတာဟောဘေးနောက်ကဲဆာအမလေးဘူးမှာပဲဆင်ပြီးတော့ဆင်အမပါအင်းကျန်မိကလားဟောပါဗျာအမဒီအတန်းအောပါလေနော်ထုတ်ထားရလားတန်းမတန်းလှုပ်လိုက်ဘာသာမလောင်းပြကတော့ငါလာနေပြရေကုန်မနေ့ကတည်းကရေကုန်ပါမနေ့ကပွဲရဟာပတန်းငါးသိန်းကောင်းပါလေကွာကောင်းပါဘလူးအိုးခါမမေဟိုဘက်ကပတန်းကိုအစဲပိတ်ထားပါတယ်ဗျပတန်းဆယ်လို့မရပါဘူးတက်ပြောတာပါပတန်းဆယ်လို့မရလို့ပါဟုတ်ပါရဲ့တန်းဟောပါဝါရဲ့နောက်ရောက်ပါတယ်ပတ္တပရိသတ်အများဆုံးပါပဲဗျပတ္တလူတွေကိုရီအောင်လဲလှုပ်တယ်နော်ငူအောင်လဲလှုပ်တယ်ဘာကောင်းနေစောမနေ့ကောင်းဘူးဟိုပါပါဟုတ်ပါပြီဗျာเออๆดูเลยดูเลยตั๋วเปียวแม่นออตั๋วดูเลยดูเลยဟုတ်ပါဘူး။ဒီနေ့ဒီနေ့ဒီအော်ပါတယ်ဗျပဒံတော့။ညာပဒံပဒံကိုကြားတယ်လား။ပဒံကိုကြားတယ်ဟုတ်တယ်။ဒီစာမရိုက်ပြီးဘဘက်သွားပဒံကိုကြားတယ်လားလိုက်။ဒီကရ။ဒါတော့။လုံးပောက်သွားပြီဗျာ။ရေဗန်တန်းပါ။ဒီစင်းမှတ်ပါဗျ။ဦးလေး။เออเนี่ยเนี่ยมาดิอ่ะเนี่ยโหวนมาแล้วนี่ก็วนมาดิอ่ะเนี่ยละโลมตะคออ่ะกูออกไข่นี่มันเสร็จแล้วมึงอ่ะกูตัวเสร็จไปแล้ว
ซาเปนตั้วเลยยาดีเลยเปล่าวายีตั้วเลยครับกันเดมามาจูเซ่มาบายเอ้ยอะปะดาโนขอบาเลยเปียเอ้ยจ้าเดมันตามอ่ะดูดิโทรมาดิครับดาปะดาดูโทรมาดิคือไม่รู้กวนว่ะเดี๋ยวนะว่ากูท้วยหอกแกว่ากูเอาไฟนะมีดูดิครับมาเอาเดี๋ยวตั้งเลบมาเปียปะดาปะดาวเนี่ยไหนปะดาวไหนจริงๆเนี่ยนะปะดาวบาเป็นเสียหมูเสียหมูเนี่ยปะดาวเสียไม่ยาได้ครับเออเออครับรู้อ่ะครับครับตรงนี้จองได้ตรงนี้จองได้ปะดาไม่ต้องมีหรอไม่ต้องมีโหดเลยตรงชมเสียไว้ยาโหเตเลยอ๋ออุตเตรียตรุชุนนะอะดิโอชุนนะเกนี่มั้ยนี่มั้ยนี่ให้เดี๋ยวมาเดี๋ยวมันตามมาจุดนี้มันเนี่ยซะไปอยู่ถูกไปถูกไปโอ้โอเคกูซอมอยู่เฮ้ยเอาเลยเลบันตามมาเว้ยพี่โอเคแล้วก็จูซิ่งอันนี้ป่ะโอเคกูทนหน่อยตัวป่วยนี่ดูแม่เราใต้มาป่ะจริงตู้ไปจี้อยู่ป่ะอายุโหราไม่ผิดๆไล่ไปတော့อายุเต็มไม่ยาวหาทีมาเลยครับก็มาได้ดีตลอดอ่ะจ้องตาก็มาเลยครับชูนี้เนี่ยไล่เสร็จแล้วครับตั้งเลยครับโอเคเฮ้ยไอ้อ่ะโดนนี่ขอได้ก่อนนะขอได้ก่อนนะเอามาเนาะขอได้ก่อนนะโอเคเต้าลงละ4ลงหน่อยจนเราบอไข่นี่4ลงล่ะจนเรา3ลงไปหมดอ่ะ4ลงเอาหนึ่ประดายีบาเด้ประดายีบาเลยเนาะกระดงดีจ้องตาอ่ะกูเรียกพวกนี้ว่าพวกนี้จ้องตาไปเลยตัวละชูมากูตัวละชูได้อ๋อเอ้ยถูกแล้วถูกแล้วดีบ่ยปีนไว้คนละบีบ่ยบ่ยกลางตัวบ่ยชื่อเด้อครับกับลูกกูจ้ะเนาะจับลูกเนี่ยลูกจ้าเนี่ยไอ้ดาจ้องตากระดงนี้เนี่ยปะตันเนี่ยคนละบีบ่ยชื่อเด้อครับเอ้ยมีด้วยถ้าบาดูออนี่ล่ะมันมาก็ก็เสร็จแล้วไม่รู้มันนี่นกหยองแห่11ตามมาเดี๋ยวก็ก็มาล้อเลยจ้ะเออว่าต้องปุ๊บๆจ้ามาตั้วจ้ามาเนาะจ้าดูว่าไปหน่อยนะเดี๋ยวต้องมาเนี่ยจ้าไม่ต้องรู้แล้วดูเออไอ้เราไม่ดูคนเราเนี่ยเจอว่ะโอ้โหโอ้โหอีกเหรอซีเนียร์เหรอวะอ้าวว่ะเฮ้ยแต่มา
ဟုတ်လားဗျာဟုတ်လားဗာနော်ဟုတ်ပါဗျာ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 
后吧的阿曼来加油吧加后吧好来嘛喽加嘛快点抓给我！不要！
တအမျိုးဆုံးပေးတယ်ပတန်ပတန်ပါ point 11ပါဗျဒီကောင်ပြန်မလာဘူးလို့ပြောနေဗျကလုံးကြည့်မယ်ဗျပြန်မလာဘူးလားတာလီကာရောအောင်ပါလေဗျာมาดูเลยอ่ะไอ้เนี่ยดูเลยตัดชิ้นอ่ะတော့ crow ပါเนาะတန်းအနေပါดูเลยဖိုက်တာလောက်ခဲ့ဘူးပါเนาะโอเคปัตตาရဲ့အတန်တော့တကွေးလုံး1 game ပါဗျဒီလူဘက်ကသာပဲလုံးတော့နာပါတော့ပတန်ဘက်ကလောင်းပြီးတော့ရင်ခုန်နေတဲ့လူတွေရှိပါတယ်ဗျာငါလုံးမဲမသိရဘူးလေကောင်းနေဗျာကြာသွားတယ်ဗျာဝေးတာကိုကျက်ထားတယ်ဗျာပတန်တော့စီးပေါ်တိတ်တယ်ကိုကြာသွားတာဗျာ11 point ပါကောင်းနေနိုင်မတင်နော်ဖျားနေဟုတ်တယ်ဟုတ်တယ်အဲ့တော့ကောင်းမှုတူဟုတ်ပါတယ်ဗျာအသက်အရွယ်အရာပဲပြစ်စေသွားပြီလေဗန် point ပါပဲ point ပါအကအလုံးဂိမ်းကိုဂိမ်းနေသူကလည်းနောက်ကလိုင်ဝင်မထင်ဘူးလေဗန် point ပါတော်တယ်သွားပြီကြည့်အောင်ဟဲ့လာပြစ်စေသွားပြီဗျာတော့ကန်ရဝေးသွားခဲ့ပါရဲ့ဗျာဘာလို့ဆောင်းတိုင်းတစ်ချက်ဝေးဖို့ဖြစ်သွားတယ်ဗျာဝေးဝိုင်းဘယ်မှာတန်တော့ကြားတယ်ဗျာရေဘူးတန်ဗျာဘိုးမှာပါလေဖို့ဖို့ချင်းတက်လဲလာတယ်ကောင်းပါတယ်နော်ငါနှလုံးရောက်ရအောင်လောက်လူအဲ့ဒါမင်းတက်ဖို့ဒီတော့ငင်းနေရအောင်ကြားရရလဲအခုဖိတ်ဖို့မှာတကာကြီးအောင်ညူရဲ့ကန်တက်လို့ရရတာနဲ့ဘလို့ကန်မတက်ရရလို့ကန်တက်တယ်ပိုက်ကုန်တယ်တက်တယ်လေဟုတ်ပါတယ်တို့လို့ရတယ်ကဲနှလုံးဂိမ်းရ point 11ပါကဲနှလုံးကြည့်မယ်ဗျเดี๋ยวยาเลยอ่ะดีเลยล่ะเนี่ยป่วยป่ะยาอีวาหายาเข้าเลยเฮ้ยเฮ้ยเอาดิป่วยเลยครับเฮ้ยเฮ้ยยาไม่ทู้ดิဘာလို့ရလာရေးလို့လာလဲလာတော့ဟမ်သူကလည်းကြည့်ယူပြတာကလည်းငါတော့ငါမလို့တောင်ရပဲကတိကြတာတွေကတကယ်ပြောနေတာရှင်းလို့ရတယ် point 11ပါကဲပတန်ပြတ်ဖို့မယ်ဗျဘာဂိမ်းပါမနေ့မနေ့ကနှစ်ခုထောက်ပါလေအာငါမိတယ်လျှောက်တယ်လူကနောက်စီးရောက်တော့မင်းသားပဲဆိုတဲ့ကတော့ခေါ်တာကမရောက်ပဲဖမ်းပါအာမခုတော့ GID ဟုတ်ဒါနာမသိဘူးနဲ့ဘယ်မှာကြောက်ဘူးမဟုတ်ကြီးဟာ11 point 11 point ပါဘယ်လိုပေါ့ဝင်ထင်တာကြီး11 point 11 ပါနည်းရပါဘူးရန်တာလုံးလုံးတော့မရဘူးရှစ်ပတ်လိုက်မှာအာသူဒီပါချက်ပတ်ချက်ပတ်ချောက်ပတ်ပါလို့ဘာကြီးလို့ပြောLeven point one, Leven point one, Jani, Ubagale, Gangi, Ubagale, Matu, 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 Leven
快呢？哪是？别。别吃。别。等一下，后边。我不行，我不行。那边快吗？明天不要买呀。这路面嘛，明天不要买。快，那边吗？对，都去。欢迎吗？大家都欢迎来的呀。还是俺是。嗯。一车。东车。对。嗯。这个呢，没便宜的，这个呢，慢慢的丢掉。好的，多谢班长，你好。喂，你喂，不老家话的，在哪里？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 在哪Hello， 哎彪，不卡了，扫米的呀了，彪，你有，哎彪，彪你彪拖你呀了，给，你卡了，拖没拖没彪，对，那边，那边那里，那边那里，我顶过一个，对吧？他妈的，你昨天喏，白天不卡，老娘不认得嘞呗，我跟大路。都是路，他们这边个老呢，比他那边外面厉害多。喏，外面呢，外面大金喏，老人喏，你修毛喏。好吧嘞，就到位。哎，你阿妈就喏，就到位，表皮阿金呢，都苦了几月表，没办呀。来是没差不，对那边路面嘛，面没完的喏。哎，不是在这阿龙，这是的嘛嘞，那他可能被沙坡流切，乱没完嘛喏。